ဢၼ်ၼၼ်ႉၼႆႉ မၼ်းတေပဵၼ်ပပ်ႉပေႇတၢင်ႇ ႁေႃးတႃႇၸႄႈဝၼ်းတေႃႇသူႈ သလႃႇထီႇဝၢၼ်ႈသူႈၼႆႉၶႃႈဝႃႈၼေႃႈ။ ပပ်ႉဢၼ်ၼၼ်ႉၼႆႉၶႃႈ သင်ႇမႃးမိူဝ်ႈသိုၼ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉၼႆႉ တေမီးတီႈၼႂ်းၶျွင်ႈၾဵတ်ႉပုၵ်ႉၶႃႈ ဝီႇတီႇဢူဝ်ႇတႆးၼၼ်ႉၼႆႉ မီးၵူၼ်းတုၵ်းယွၼ်းမႃး ႁႂ်ႈလူင်းပၼ်ၼႆၼေႃႈ။ ၶႃႈလူင်းၵႂႃႇပၼ်ဢၼ်ၼၼ်ႉ မီးၵူၼ်းၵူတ်းလၢႆႉၵူတ်းသျႄးၼမ်ပႄႇၸႂ် မၼ်းႁိုဝ်လႃႇၼႆ ၸႂ်ႈဝႃႈ ပိူၼ်ႈၵူတ်းလၢႆႉၵူတ်းသျႄးၼမ်ၼႃႇ ပိူၼ်ႈတေလႆႈၶႃႈ ၶႂ်ႈလူင်းပၼ်တႄႉ ဢမ်ႇၸႂ်ႈၵဝ်ၶႃႈၼေႃႈ။ ယွၼ်ႉဝႃႈမၼ်းမီးၽွၼ်းလီ ယဝ်ႉၵေႃႈမၼ်းမၢၼ်ႇလႄႈ ပိူၼ်ႈၵေႃႈလႆႈၵူတ်းလၢႆႉၵူတ်းသျႄးၼႆၶႃႈၼေႃႈ။ ယဝ်ႉၵေႃႈဢမ်ႇပႆႇထိုင်တီႈဢသၢၵ်ႈၵူၼ်းၼႃႇၵေႃႈ မၼ်းမိူၼ်ဝႃႈ မၼ်းလႆႈ 25 ၶႃႈသမ်ႉလူင်းပၼ်တွၼ်ႈ 14 ၼႆ ယွၼ်ႉဝႃႈတီႈၼႂ်းတိၵ်ႉတွၵ်ႉၼၼ်ႉၼႆႉ မၼ်းၸုင်လႄႈၼေႃႈ ၶဝ်တႆးယွၼ်းမႃးၼႆ ၶႃႈၵေႃႈလႆႈသင်ႇသႃႇဢုပ်ႇမႃးၼႆၼေႃႈ။ ၶႃႈၵေႃႈလူင်းပၼ်တီႈၼႂ်းၶလိပ်ႉဢၼ်ၼၼ်ႉ တီႈၼႂ်းၶျွင်ႈဝီႇတီႇဢူဝ်ႇတႆးၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းထုၵ်ႇလီႁူႉၶႃႈဢေႃႈ။ ပေႃးဝႃႈထိုင်တီႈၵမ်ႇၸတႃႇႁဝ်းတူၵ်းၼႆ ႁဝ်းလူဝ်ႇလႆႈဝႄႈၸိူင်ႉႁိုဝ် ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၵေႃႈတေလႆႈႁူႉဝႆႉတီႈၼႂ်းတူဝ်ႁဝ်း ႁဝ်းၵေႃႈတေလႆႈဝႆႉၸႂ်ၵႅၼ်ႇၶႅင်ၼၼ်ႉၶႃႈၼႃႇၼေႃႈ။ ၽႂ်တေၶႂ်ႈထွမ်ႇၼႆ ၶွမ်ႇမႅၼ်ႉဝႆႉၼႆၶႃႈၼေႃႈ။ ၶႃႈတေမႃးလူင်းပၼ်ဢူၺ်းၵေႃႉႁဝ်းၶႃႈ။